ବ୍ୟାଗ୍ରେ କ'ଣ ଅଛି? ଇଂଲିଶରେ କହିବା ହ୍ୱାଟ୍ସ ଇନ୍ ଦି ବ୍ୟାଗ୍। ହ୍ୱାଟ୍ସ ଇନ୍ ଦି ବ୍ୟାଗ୍। ବ୍ୟାଗ୍ରେ କ'ଣ ଅଛି? କାମଟା ସମ୍ପୂର୍ଣ୍ଣ କର। କମ୍ପ୍ଲିଟ୍ ଦି ୱାର୍କ। କମ୍ପ୍ଲିଟ୍ ଦି ୱାର୍କ। କାମଟା ସମ୍ପୂର୍ଣ୍ଣ କର। ମୁଁ 2 ଦିନ ହେଲା କିଛି ଖାଇନି। ଆଇ ହାଭ୍ ନଟ୍ ଇଟେନ୍ ଏନିଥିଙ୍ଗ ଫର୍ 2 ଡେଜ୍। ଆଇ ହାଭ୍ ନଟ୍ ଇଟେନ୍ ଏନିଥିଙ୍ଗ ଫର୍ 2 ଡେଜ୍। ମୁଁ 2 ଦିନ ହେଲା କିଛି ଖାଇନି। ସେଇଟା କ'ଣ ତମ ଘର? ଇଜ୍ ଦ୍ୟାଟ୍ ୟୋର୍ ହାଉସ୍? ଇଜ୍ ଦ୍ୟାଟ୍ ୟୋର୍ ହାଉସ୍? ସେଇଟା କ'ଣ ତମ ଘର? ଆଜି ଖରା ହେଉଛି। ଇଟ୍ସ ସନି ଟୁଡେ। ଇଟ୍ସ ସନି ଟୁଡେ। ଆଜି ଖରା ହେଉଛି। ମୁଁ 1000 ଥର ତୁମକୁ କହିଛି। ଆଇ ହାଭ୍ ଟୋଲ୍ଡ ୟୁ 1000 ଟାଇମ୍ସ। ଆଇ ହାଭ୍ ଟୋଲ୍ଡ ୟୁ 1000 ଟାଇମ୍ସ। ମୁଁ 1000 ଥର ତୁମକୁ କହିଛି। ତୁମ ସନ୍ଦେହ କାହା ଉପରେ? ହୋମ୍ ଡୁ ୟୁ ସସ୍ପେକ୍ଟ? ହୋମ୍ ଡୁ ୟୁ ସସ୍ପେକ୍ଟ? ତୁମ ସନ୍ଦେହ କାହା ଉପରେ? ଏହି କାର୍ ପେଟ୍ରୋଲରେ ଚାଲେ। ଏହି କାର୍ ପେଟ୍ରୋଲରେ ଚାଲେ। ଦି କାର୍ ରନ୍ସ ଅନ୍ ପେଟ୍ରୋଲ। ଦି କାର୍ ରନ୍ସ ଅନ୍ ପେଟ୍ରୋଲ। ସେ ମନେ ମନେ କିଛି ଭାବୁଥିଲା। ହି ୱାଜ୍ ଇନୱାର୍ଡଲି ଥିଙ୍କିଂ ସମଥିଙ୍ଗ। ହି ୱାଜ୍ ଇନୱାର୍ଡଲି ଥିଙ୍କିଂ ସମଥିଙ୍ଗ। ସେ ମନେ ମନେ କିଛି ଭାବୁଥିଲା। ସେ କାନ୍ଦି କାନ୍ଦି କହିଲା। ହି ଟୋଲ୍ଡ ବାଇ ୱିପିଂ। ହି ଟୋଲ୍ଡ ବାଇ ୱିପିଂ। ସେ କାନ୍ଦି କାନ୍ଦି କହିଲା। ସେଠି କ'ଣ ସବୁ ଘଟିଲା? ହ୍ୱାଟ୍ ଅଲ୍ ହାପେଣ୍ଡ ଦେୟାର। ହ୍ୱାଟ୍ ଅଲ୍ ହାପେଣ୍ଡ ଦେୟାର। ସେଠି କ'ଣ ସବୁ ଘଟିଲା? ପଢ଼ିବା ସମୟ ହେଲା। ଇଟ୍ସ ଟାଇମ୍ ଟୁ ଷ୍ଟଡି। ଇଟ୍ସ ଟାଇମ୍ ଟୁ ଷ୍ଟଡି। ପଢ଼ିବା ସମୟ ହେଲା। ଦୌଡ଼ିକି ଆସନି। ଡୋଣ୍ଟ କମ୍ ରନିଂ। ଡୋଣ୍ଟ କମ୍ ରନିଂ। ଦୌଡ଼ିକି ଆସନି। ମୁଁ ତାଙ୍କୁ ଆଗରୁ ମଧ୍ୟ ଦେଖିଛି। ଆଇ ହାଭ୍ ସିନ୍ ହିମ୍ ବିଫୋର୍। ଆଇ ହାଭ୍ ସିନ୍ ହିମ୍ ବିଫୋର୍। ମୁଁ ତାଙ୍କୁ ଆଗରୁ ମଧ୍ୟ ଦେଖିଛି। ତାକୁ ଘର ବିକିବାକୁ ପଡ଼ିଲା। ତାକୁ ଘର ବିକିବାକୁ ପଡ଼ିଲା। ହି ହ୍ୟାଡ୍ ଟୁ ସେଲ୍ ଦି ହାଉସ୍। ହି ହ୍ୟାଡ୍ ଟୁ ସେଲ୍ ଦି ହାଉସ୍। ମୋ ପାଖରେ ପ୍ରମାଣ ଅଛି। ଆଇ ହାଭ୍ ପ୍ରୁଫ୍। ଆଇ ହାଭ୍ ପ୍ରୁଫ୍। ମୋ ପାଖରେ ପ୍ରମାଣ ଅଛି। ମୋ ମୁଣ୍ଡ ଖରାପ କରନି। ଡୋଣ୍ଟ ଡିଷ୍ଟର୍ବ ମାଇ ମାଇଣ୍ଡ। ଡୋଣ୍ଟ ଡିଷ୍ଟର୍ବ ମାଇ ମାଇଣ୍ଡ। ମୋ ମୁଣ୍ଡ ଖରାପ କରନି। ମୋର ମତ ଅଲଗା ଅଟେ। ମାଇ ଓପିନିଅନ୍ ଇଜ୍ ଡିଫରେଣ୍ଟ। ମାଇ ଓପିନିଅନ୍ ଇଜ୍ ଡିଫରେଣ୍ଟ। ମୋର ମତ ଅଲଗା ଅଟେ। ନିଶ୍ଚିତ କିଛି କଥା ଅଛି। ନିଶ୍ଚିତ କିଛି କଥା ଅଛି। ଇଟ୍ସ ଡେଫିନେଟଲି ସମଥିଙ୍ଗ। ଇଟ୍ସ ଡେଫିନେଟଲି ସମଥିଙ୍ଗ। ମୁଁ ଆଜି କଲେଜ ଯାଉନି। ଆଇ ଏମ୍ ନଟ୍ ଗୋଇଂ ଟୁ ଦି କଲେଜ ଟୁଡେ। ଆଇ ଏମ୍ ନଟ୍ ଗୋଇଂ ଟୁ ଦି କଲେଜ ଟୁଡେ। ମୁଁ ଆଜି କଲେଜ ଯାଉନି। କିଏ ତୁମକୁ କହିଲା? ହୁ କଲ୍ଡ ୟୁ? ହୁ କଲ୍ଡ ୟୁ? କିଏ ତୁମକୁ କହିଲା? ଏଠି କିଏ କିଏ ଆସିବେ? ଏଠିକି କିଏ କିଏ ଆସିବେ? ହୁ ଅଲ୍ ୱିଲ୍ କମ୍ ହିଅର୍? ହୁ ଅଲ୍ ୱିଲ୍ କମ୍ ହିଅର୍? ଏଠିକି କିଏ କିଏ ଆସିବେ? ସେଠାକୁ ଯାଇ ତାଙ୍କୁ ସାହାଯ୍ୟ କର। ଗୋ ଦେୟାର ଆଣ୍ଡ ହେଲ୍ପ ହିମ୍। ଗୋ ଦେୟାର ଆଣ୍ଡ ହେଲ୍ପ ହିମ୍। ସେଠାକୁ ଯାଇ ତାଙ୍କୁ ସାହାଯ୍ୟ କର। ଆଜି ଛୁଟି ଅଟେ। ଇଟ୍ସ ହଲିଡେ ଟୁଡେ। ଇଟ୍ସ ହଲିଡେ ଟୁଡେ। ଆଜି ଛୁଟି ଅଟେ। ତମ ପରୀକ୍ଷା କେମିତି ହେଲା? ତମ ପରୀକ୍ଷା କେମିତି ହେଲା? ହାଉ ୱାଜ୍ ୟୋର୍ ଏକ୍ଜାମ୍? ହାଉ ୱାଜ୍ ୟୋର୍ ଏକ୍ଜାମ୍? ତୁମ ସାମ୍ନାରେ କିଏ ଅଛି? ହୁ ଇଜ୍ ଇନ୍ ଫ୍ରଣ୍ଟ ଅଫ୍ ୟୁ? ହୁ ଇଜ୍ ଇନ୍ ଫ୍ରଣ୍ଟ ଅଫ୍ ୟୁ? ତୁମ ସାମ୍ନାରେ କିଏ ଅଛି? ମୋ ଘଣ୍ଟା ଚାଲୁନି। ମାଇ ୱାଚ୍ ଇଜ୍ ନଟ୍ ଗୋଇଂ। ମାଇ ୱାଚ୍ ଇଜ୍ ନଟ୍ ଗୋଇଂ। ମୋ ଘଣ୍ଟା ଚାଲୁନି। ମୁଁ ବାଲ୍ଟି ଫୁଲ୍ କରିଦେଲି। ଆଇ ଫିଲ୍ଡ ଦି ବକେଟ୍। ଆଇ ଫିଲ୍ଡ ଦି ବକେଟ୍। ମୁଁ ବାଲ୍ଟି ଫୁଲ୍ କରିଦେଲି। ପଢ଼ିକି ଶୁଣାଅ। ରିଡ୍ ଇଟ୍ ଆଲାଉଡ଼। ରିଡ୍ ଇଟ୍ ଆଲାଉଡ଼। ପଢ଼ିକି ଶୁଣାଅ। ମୁଁ ବେଶୀ ଖାଏନି। ଆଇ ଡୋଣ୍ଟ ଇଟ୍ ଟୁ ମଚ୍।
आई डोंट इट टू मच मु बेसी खाएनी। सबु दुकान खोला अछि। ऑल शॉप्स आर ओपन। ऑल शॉप्स आर ओपन। सबु दुकान खोला अछि। कथा को बढ़ाओनी। डोंट स्ट्रेच द मैटर फर्दर। डोंट स्ट्रेच द मैटर फर्दर। कथा को आउ बढ़ाओनी। फूल तोड़ नहीं। डोंट प्लक फ्लावर। डोंट प्लक फ्लावर। फूल तोड़ नहीं। एटा ढोकी दियो। स्वालो इट। स्वालो इट। एटा ढोकी दियो। तुम बैग साइड रखी दियो। पुट योर बैग ओवर देयर। पुट योर बैग ओवर देयर। तुम बैग सेठी रखी दियो। मो डाहाण आखि डेउछि। माय राइट आई इज ट्विचिंग। माय राइट आई इज ट्विचिंग। मो डाहाण आखि डेउछि। से तांको मना करदेला। ही रिफ्यूज्ड हिम। ही रिफ्यूज्ड हिम। से तांको मना करदेला। एटा किए बांधिला। हु टायर्ड इट अप। हु टायर्ड इट अप। एटा किए बांधिला। पिलांक बळी हुओनी। डोंट बी ए किड। डोंट बी ए किड। पिलांक बळी हुओनी। मु कौन करिबी मु जाने। मु कौन करिबी मु जाने। आई नो व्हाट कैन आई डू। आई नो व्हाट कैन आई डू। मु कौन करिबी मु जाने। तुमर कौन से आपत्ति नहीं। यू हैव नो ऑब्जेक्शन। यू हैव नो ऑब्जेक्शन। तुमर कौन सी आपत्ति नहीं। काली मु सेठारे थिली। काली मु सेठारे थिली। टुमोरो आई वाज देयर। टुमोरो आई वाज देयर। काली मु सेठारे थिली। तुमको लाज नहीं। यू डोंट हैव सेम। यू डोंट हैव सेम। तुमको लाज नहीं। से जने सचोट व्यक्ति। से जने सचोट व्यक्ति। ही इज एन हनेस्ट पर्सन। ही इज एन हनेस्ट पर्सन। तुम्हें कौन हजेइछ। व्हाट हैव यू लॉस्ट। व्हाट हैव यू लॉस्ट। तुम्हें कौन हजेइछ। तुम परी कई जने। समवन जस्ट लाइक यू। समवन जस्ट लाइक यू। तुम परी कई जने। मु यह पूर्व जानी। मु यह पूर्व जानी। आई न्यू इट बिफोर। आई न्यू इट बिफोर। तुम्हें सेठारे रुह कि। डू यू लिव देयर। डू यू लिव देयर। तुम्हें सेठारे रुह कि। मते देखिबार अछि। मते देखिबार अछि। आई हैव टू सी। आई हैव टू सी। मते देखिबार अछि। कहीं जानती नहीं। नोबडी नोज। नोबडी नोज। कहीं जानती नहीं। यार दाम केते। हाउ मच डज इट कॉस्ट। हाउ मच डज इट कॉस्ट। यार दाम केते। तुम सह किए अछि। हु एल्स इज विथ यू। हु एल्स इज विथ यू। तुम सह आउ किए अछि। मते किसी पचारे नहीं। डोंट आस्क मी एनीथिंग। डोंट आस्क मी एनीथिंग। मते किसी पचारे नहीं। मो पाई किसी कर। डू समथिंग फॉर मी। डू समथिंग फॉर मी। मो पाई किसी कर। से केवल मोर। से केवल मोर। सी इज ओनली माइन। सी इज ओनली माइन। से केवल मोर। सो फ्रेंड्स जदि वीडियो आपको भल लगी ता लाइक चैनल को सब्सक्राइब कर दिंतु। रोची थैंक यू।